ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܢ ܕܥܡܘܟܘܢ ܝܘܢ ܐܕܝܘܡ ܝܘܡܐ ܒܨܘܪܬܐ ܘܩܠܐ، ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ، ܘܓܘ ܚܘܪܙܐ ܕܝܠܢܝܐ ܕܝܠܗ ܬܚܘܬ ܫܡܐ ܕܐܘܪܚܐ ܕܒܗܪܐ. ܡܘܚܒ̈ܝ، ܐܕܝܘܡ ܓܘ ܕܐܗܐ ܚܠܩܬܐ ܒܬ ܗܡܙܡܚ ܩܬܘܟܘܢ ܒܘܬ ܚܕܐ ܡܘܗܒܬܐ، ܚܠܥܬ ܕܡܪܝܐ ܐܠܗܐ ܒܝܗܒܘܗ ܝܠܗ ܩܐ ܟܠ ܚܕ ܒܪܢܫܐ، ܕܝܠܗ ܬܚܘܬ ܫܡܐ ܕܛܝܒܘܬܐ، ܝܥܢܝ ܫܦܩܬ. ܫܦܩܬ ܝܠܗ ܥܘܕܪܢܐ ܐܠܗܝܐ. ܫܘܟܢܐ ܝܠܗ ܕܟܐ ܦܝܫܐ ܝܗܒܠܬܐ ܚܘܪܝ ܡܢ ܐܠܗܐ ܩܐ ܒܢܝ̈ܢܫܐ. ܘܟܠ ܡܢܕܝ ܕܟܐ ܝܗܒܠ ܡܪܝܐ ܩܐ ܒܪܢܫܐ، ܟܐ ܝܗܒܠ ܒܐܘܪܚܐ ܕܫܦܩܬ. ܦܘܠܘܣ ܫܠܝܚܐ ܪܒܐ ܟܐ ܡܦܠܚ ܗܘܐ ܠܐܗܐ ܚܒܪܐ ܓܘ ܐܓܪ̈ܝܬܗ، ܓܘ ܫܘܪܝܐ ܕܐܓܪ̈ܝܬܗ ܘܓܘ ܚܘܬܡܐ. ܘܐܗܐ ܒܬ ܚܙܝܬܘܢ ܠܗ ܓܘ 1 ܩܘܪ̈ܢܬܝܐ ܩܦܠܐܘܢ 16 ܓܪܓܐ ܕ23، ܘܡܢܕܪܫ ܓܘ 2 ܩܘܪ̈ܢܬܝܐ ܩܦܠܐܘܢ 1 ܓܪܓܐ 2. ܘܐܗܐ ܡܕܘܥܢ ܝܠܗ ܩܕ ܫܠܝܚܐ ܟܡܐ ܗܘܐ ܒܚܙܝܐ ܐܢܢܩܝܘܬܐ ܓܘ ܕܐܗܐ ܫܦܩܬ. ܫܦܩܬ ܦܝܫܠܗ ܥܒܝܕܬܐ ܩܐ ܚܛܪ ܕܒܪܢܫܐ، ܘܡܢ ܩܕܡ ܗܘܝܬܐ ܕܥܠܡܐ ܘܒܪܝܬܐ ܕܒܪܢܫܐ ܐܝܬ ܗܘܐ ܫܦܩܬ. ܣܒܒ ܡܪܝܐ ܒܫܦܩܬ ܒܪܐ ܠܗ ܠܒܪܢܫܐ، ܡܪܘܚܡ ܠܗ ܠܗܘ ܕܠܝܬ ܗܘܐ ܠܗ ܗܕܝܪܘܬܐ ܒܫܦܩܬ ܕܗܕܝܪܘܬܐ. ܘܒܫܦܩܬ ܐܬܐ ܠܗ ܠܐܢܝ ܚܝ̈ܐ. ܗܕܟܐ ܐܗܐ ܫܦܩܬ ܦܝܫܬܐ ܝܠܗ ܝܕܝܥܬܐ ܒܫܦܩܬ ܒܪܝܢܬܐ. ܐܠܗܐ ܒܫܦܩܬ ܟܐ ܡܬܓܒܪ ܠܒܪܢܫܐ. ܐܢ ܫܦܩܬ ܕܐܠܗܐ ܦܝܫܐ ܫܩܝܠܬܐ ܡܢ ܓܘ ܥܠܡܐ، ܐܘܦ ܐܢ ܗܘܝܐ ܩܪܚܪܦܦܐ، ܒܬ ܬܠܩ ܥܠܡܐ. ܫܦܩܬ ܕܐܠܗܐ ܦܝܫܠܗ ܚܙܝܬܐ ܘܓܠܝܬܐ ܐܘܦ ܓܘ ܒܪܝܬܐ. ܫܦܩܬ ܦܪܝܫܐ ܝܠܗ ܠܒܢܝ̈ܢܫܐ ܡܢ ܩܕܡ ܦܝܫܝ ܝܠܝܕܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܐܝܢܐ ܟܕ ܒܣܡ ܠܗ ܠܐܠܗܐ، ܗܘ ܕܦܪܝܫܢ ܡܢ ܟܪܣܐ ܕܝܡܝ ܘܩܪܝܢ ܒܫܦܩܬ. ܚܙܝܬܘܢ ܠܗ ܓܘ ܓܠܛܝ̈ܐ ܩܦܠܐܘܢ 1 ܓܪܓܐ ܕ15. ܐܪܡܝܐ ܢܒܝܐ ܒܐܡܪܐ ܝܠܗ: ܡܩܕܡ ܕܓܒܠܢ ܗܘܐ ܠܘܟ ܒܒܛܢܐ ܝܕܥܬ ܠܝ، ܘܡܩܕܡ ܕܦܠܛ ܠܘܟ ܡܢ ܡܪܒܥܐ ܩܘܕܫܬ ܠܝ. ܢܒܝܐ ܠܡܠܬ̈ܐ ܝܗܒܬ ܠܝ. ܐܪܡܝܐ 1 ܓܪܓܐ ܕ5. ܘܝܘܚܢܢ ܡܥܡܕܢܐ ܡܢ ܟܪܣܐ ܕܝܡܗ ܦܝܫܠܗ ܡܠܝܐ ܡܢ ܪܘܚܐ ܕܩܘܕܫܐ. ܚܙܝܬܘܢ ܠܗ ܓܘ ܠܘܩܐ 1 ܓܪܓܐ ܕ15. ܡܘܚܒ̈ܝ، ܟܝܕܬܐ ܕܒܪܢܫܐ ܩܐ ܦܘܠܚܢܐ ܕܛܒܬܐ ܟܐ ܐܬܝܐ ܡܢ ܫܦܩܬ. ܐܝܢܐ ܟܝܕܬܐ ܩܐ ܬܫܡܫܬܐ، ܚܠܡܬ، ܟܐ ܐܬܝܐ ܡܢ ܡܪܝܐ. ܐܠܗܐ ܒܩܪܝܐ ܝܠܗ ܩܐ ܟܠ ܚܕ ܒܪܢܫܐ ܩܐ ܦܘܪܩܢܐ. ܐܬܐ ܠܗ ܩܐ ܦܘܪܩܢܐ ܕܟܠܗ ܒܢܝ̈ܢܫܐ، ܕܫܩܠ ܚܛܝ̈ܬܐ ܕܟܠܝܗܝ ܥܠܡܐ. ܐܬܐ ܠܗ ܠܛܠܒܐ ܘܠܦܪܘܩܐ ܡܢܕܝ ܕܬܠܝܩ ܠܗ. ܒܣ ܛܝܒܘܬܐ ܟܐ ܦܠܚܐ ܓܘ ܟܠ ܚܕ ܘܥܡ ܟܠ ܚܕ. ܠܝܬ ܒܪܢܫܐ ܥܠ ܦܬܐ ܕܐܪܥܐ ܕܠܐ ܝܠܗ ܦܠܝܚܬܐ ܓܘܗ ܫܦܩܬ ܩܐ ܚܛܪ ܕܦܘܪܩܢܗ. ܗܘ ܐܟܪܐ، ܝܥܢܝ ܐܠܗܐ، ܐܝܡܢ ܕܦܠܝܛ ܠܗ ܠܕܪܝܐ ܠܒܪܙܪܥܗ، ܕܪܝܐ ܠܗ ܒܟܠ ܕܘܟܐ. ܕܪܐ ܠܗ ܐܘܦ ܥܠ ܐܪܥܐ ܟܐܦܢܬܐ، ܘܐܘܦ ܥܠ ܐܪܥܐ ܡܠܝܬܐ ܡܟܬܘ̈ܐ. ܡܛܐ ܠܗܘܢ ܒܪܙܪܥܗ ܒܟܠ ܕܘܟܐ. ܫܦܩܬ ܠܐ ܡܘܢܫܝ ܠܗ ܩܐ ܟܠ ܚܕ. ܫܦܩܬ ܥܒܪܗ ܐܘܦ ܓܘ ܠܒܐ ܟܐܦܢܐ، ܘܐܘܦ ܓܘ ܠܒܐ ܡܠܝܐ ܡܟܬܘ̈ܐ. ܫܦܩܬ ܩܪܐ ܠܗ ܩܐ ܫܐܘܠ ܕܛܪܣܘܣ، ܟܡܪܢܐ ܘܪܕܦܢܐ ܕܥܕܬܐ. ܘܐܗܐ ܫܦܩܬ ܗܘܐ ܠܗ ܡܢܚܘܣܐ ܗܠ ܛܪܫܠܐ، ܘܩܘܒܠ ܠܗ ܠܟܝܬܐ ܕܡܪܝܐ، ܘܗܘܡܢ ܠܗ ܘܗܘܐ ܠܗ ܫܠܝܚܐ. ܘܫܡܗ ܦܝܫ ܠܗ ܩܪܝܐ ܦܘܠܘܣ، ܝܥܢܝ ܐܛܦܣ، ܝܥܢܝ ܫܡܥ ܠܗ ܠܕܐܗܐ ܫܦܩܬ ܘܩܘܒܠܐ ܠܗ، ܘܦܠܚ ܠܗ ܓܘܗ ܡܢ ܒܬܪ ܕܫܡܥ ܠܗ. ܫܦܩܬ، ܡܘܚܒ̈ܝ، ܩܪܐ ܠܗ ܐܘܦ ܩܐ ܕܗܘ ܓܠܠܝ ܕܡܢ ܝܡܝܢܐ، ܘܦܬܚ ܠܗ ܐܠܗ ܬܪܥܐ ܕܦܪܕܝܣܐ. ܕܠܐ ܫܟ، ܫܦܩܬ ܩܪܐ ܠܗ ܩܐ ܬܪܘܝ. ܐܝܢܐ ܚܕ ܗܘܡܢ ܠܗ، ܦܬܚ ܠܗ ܩܐܠܗ ܬܪܥܐ ܕܠܒܗ، ܘܗܘ ܐܚܪܢܐ ܠܐ ܦܬܚ ܠܗ ܠܬܪܥܐ ܕܠܒܗ، ܣܒܒ ܠܒܗ ܟܐܦܢܐ ܝܗܘܐ ܘܡܠܝܐ ܝܗܘܐ ܡܟܬܘ̈ܐ. ܫܦܩܬ ܟܐ ܩܪܝܐ ܩܐ ܟܠ ܚܕ. ܐܚܟܝ ܟܠܝܬܐ ܝܠܗ ܕܟܡܐ ܕܒܪܢܫܐ ܒܬ ܡܨܝܬ ܐܠܗ ܘܩܒܠ ܠܗ. ܫܦܩܬ ܟܠܝܬܐ ܝܠܗ ܥܠ ܬܪܥܐ ܕܟܠ ܚܕ ܡܢܢ ܡܬܩܬܘܩܐ. ܚܕܟܡܐ ܟܐ ܦܬܚܝ ܠܗ ܬܪܥܐ ܩܬܗ ܘܟܐ ܥܒܪܐ ܘܦܠܚܐ ܓܘܗ. ܘܚܕܟܡܐ ܠܐ ܦܬܚܝ ܠܗ ܬܪܥܐ، ܘܒܪܙܝܐ ܕܓܢܝܗܝ ܟܐ ܡܬܠܩܝ ܠܦܪܣܬ ܘܠܐ ܫܩܠܝ ܝܘܬܪܢܐ ܡܢ ܫܦܩܬ. ܫܦܩܬ ܥܒܪܗ ܓܘ ܒܝܬܐ ܕܙܟܝ ܓܘܪܐ ܕܕܡܓܟܝ̈ܐ، ܘܐܡܝܪܗ: ܐܕܝܘܡ ܗܘܐ ܠܗ ܦܘܪܩܢܐ ܓܘ ܕܐܗܐ ܒܝܬܐ. ܫܦܩܬ ܦܠܚ ܠܗ ܐܘܦ ܥܡ ܝܗܘܕܐ ܣܟܪܝܘܛܐ، ܒܘܬ ܕܐܗܐ ܦܫܡ ܠܗ ܘܡܘܕܥܪܗ ܠܙܘܙ̈ܐ ܩܐ ܓܘܪ̈ܢܐ ܕܟܗܢ̈ܐ. ܐܝܢܐ ܠܐ ܡܘܟܡܠ ܠܗ ܐܘܪܚܗ ܠܬܝܒܘܬܐ، ܫܒܝܩ ܠܗ ܠܫܦܩܬ ܘܚܫ ܠܗ ܚܢܩ ܠܗ ܠܓܢܗ. ܫܦܩܬ ܠܐ ܦܠܚ ܠܗ ܐܚܟܝ، ܘܠܐ ܦܠܚܐ ܐܚܟܝ ܥܡ ܐܢܫ̈ܐ ܙܕܝܩ̈ܐ ܘܕܟܝ̈ܐ، ܐܠܐ ܟܐ ܦܠܚܐ ܐܘܦ ܥܡ ܚܛܝ̈ܐ ܘܐܢܫ̈ܐ ܠܐ ܡܗܘܡܢ̈ܐ ܩܕ ܡܗܕܝܐ ܠܗܘܢ. ܐܢ ܫܦܩܬ ܠܐ ܦܠܚܐ ܗܘܐ ܓܘ ܚܛܝ̈ܐ، ܕܐܟܝ ܒܬ ܡܩܪܒܝ ܗܘܘ ܬܝܒܘܬܐ؟ ܒܐܡܪܐ ܝܠܗ: ܒܬ ܬܠܡܬ ܠܝ ܘܦܝܫ ܠܝ ܬܘܠܡܐ. ܐܪܡܝܐ 31 ܓܪܓܐ 18. ܘܐܢܝ ܕܗܘܡܢ ܠܗܘܢ ܒܡܪܢ، ܐܢ ܠܐ ܗܘܝܐ ܗܘܐ ܫܦܩܬ ܦܠܝܚܬܐ ܓܘܝܗܝ، ܠܐ ܗܡܢܝ ܗܘܘ. ܣܒܒ ܟܬܒܐ ܒܐܡܪܐ ܝܠܗ: ܠܐ ܡܨܐ ܐܢܫܐ ܕܐܡܪ ܡܪܝܐ ܝܠܗ ܝܫܘܥ، ܐܠܐ ܐܢ ܒܪܘܚܐ ܕܩܘܕܫܐ. 1 ܩܘܪ̈ܢܬܝܐ ܩܦܠܐܘܢ 12 ܓܪܓܐ 3. ܫܦܩܬ ܕܐܠܗܐ ܟܐ ܐܟܠܐ ܚܡ ܥܠ ܟܠ ܚܕ ܡܗܘܡܢܐ. ܟܐ ܡܙܪܩ ܫܡܫܗ ܥܠ ܛܒ̈ܐ ܘܥܠ ܒܝܫ̈ܐ، ܘܟܐ ܡܨܠܐ ܡܛܪܐ ܥܠ ܛܒ̈ܐ ܘܥܠ ܒܝܫ̈ܐ. ܘܡܪܢ ܟܐ ܥܒܕ ܗܘܐ ܛܒܬܐ ܐܘܦ ܥܡ ܕܐܢܝ ܕܠܐ ܗܡܢܝ ܗܘܘ ܒܝܗ. ܫܦܩܬ ܡܓܘܒܝ ܠܗ ܩܐ ܝܗܘܕܐ ܣܟܪܝܘܛܐ ܕܗܘܐ ܚܕ ܡܢ 12 ܬܠܡܝ̈ܕܐ. ܘܡܪܢ ܡܚܘܠܠ ܠܗ ܐܘܦ ܠܐܩܠܬ̈ܐ ܕܝܗܘܕܐ. ܘܫܦܩܬ ܪܒܐ ܓܗ̈ܐ ܡܪܥܘܫܐ ܝܗܘܐ ܠܝܗܘܕܐ ܠܡܢܕܝ ܕܐܝܬ ܗܘܐ ܓܘ ܠܒܗ. ܐܝܢܐ ܠܐ ܡܘܨܝܬ ܠܗ ܠܬܩܬܩܝܬ̈ܐ ܕܬܪܥܐ ܕܠܒܗ، ܘܠܐ ܦܬܚ ܠܗ ܠܒܗ ܩܐ ܫܦܩܬ. ܫܦܩܬ، ܡܘܚܒ̈ܝ، ܩܐ ܟܠ ܚܕ ܒܪܢܫܐ ܝܠܗ، ܩܐ ܟܠܗ ܒܪܝܬܐ. ܐܢ ܒܪܢܫܐ ܡܨܐ ܩܢܐ ܠܗ ܫܦܩܬ ܒܐܘܪܚܐ ܕܨܠܘܬܐ، ܡܨܐ ܕܐܡܪ ܓܘ ܨܠܘܬܗ: ܝܐ ܡܪܝܐ، ܗܒܠܝ ܡܢ ܫܦܩܬܘܟ، ܣܒܒ ܐܢܬ ܐܡܝܪܘܟ ܕܠܐ ܕܝܝ ܠܐ ܡܨܝܬܘܢ ܠܥܒܕܐ ܡܢܕܝ. ܫܦܩܬ ܟܐ ܡܨܐ ܒܪܢܫܐ ܕܩܢܐ ܠܗ ܐܘܦ ܒܨܠܘ̈ܬܐ ܕܩܕܝܫ̈ܐ، ܝܢ ܒܨܠܘ̈ܬܐ ܕܥܕܬܐ، ܝܢ ܒܦܘܠܚܢ̈ܐ ܛܒ̈ܐ. ܘܫܦܩܬ ܡܨܚ ܕܩܢܚ ܠܗ ܒܡܨܥܝܘܬܐ ܕܪ̈ܙܐ ܕܥܕܬܐ. ܣܒܒ ܟܠ ܚܕ ܡܢ ܪ̈ܙܐ ܕܥܕܬܐ ܚܒܝܫܐ ܝܠܗ ܓܘܗ ܫܦܩܬ ܪܙܢܝܬܐ. ܓܘ ܡܥܡܘܕܝܬܐ ܐܝܬ ܫܦܩܬ ܕܫܒܩܬܐ ܕܚܛܝܬ̈ܐ. ܓܘ ܡܫܚܐ ܡܩܘܕܫܐ ܐܝܬ ܫܦܩܬ ܕܫܪܝܬܐ ܕܪܘܚܐ ܕܩܘܕܫܐ، ܩܕ ܗܘܐ ܠܒܐ ܕܒܪܢܫܐ ܗܝܟܠܐ ܘܡܥܡܪܐ ܕܟܝܐ ܩܐ ܐܠܗܐ. ܓܘ ܬܝܒܘܬܐ ܐܝܬ ܫܦܩܬ ܕܫܒܩܬܐ ܕܚܛܝܬ̈ܐ. ܓܘ ܪܙܐ ܕܩܘܪܒܢܐ ܐܝܬ ܫܦܩܬ ܕܡܥܪܩܠܬܐ ܓܘ ܡܪܝܐ. ܡܘܚܒ̈ܝ، ܫܦܩܬ ܟܐ ܐܬܝܐ ܒܐܘܪܚܐ ܕܡܟܝܟܘܬܐ. ܕܐܟܝ ܕܒܐܡܪܐ ܝܠܗ ܟܬܒܐ، ܐܠܗܐ ܟܐ ܟܠܐ ܕܪܩܘܒܠ ܕܪ̈ܡܐ، ܘܠܡܟܝܟ̈ܐ ܟܐ ܝܗܒܠ ܫܦܩܬ. ܚܙܝܬܘܢ ܠܗ ܓܘ ܝܥܩܘܒ ܩܦܠܐܘܢ 4 ܓܪܓܐ ܕ6. ܛܝܒܘܬܐ، ܫܦܩܬ ܢܛܪܢܬܐ، ܐܝܬܠܗ ܡܙܡܘܪܐ ܓܘ ܟܬܒܐ ܩܕܝܫܐ. ܒܐܡܪܐ ܝܠܗ: ܡܪܝܐ ܢܛܘܪܘܟ ܝܠܗ، ܡܪܝܐ ܛܠܢܝܬܘܟ ܥܠ ܐܝܕܐ ܕܝܡܝܢܘܟ. ܒܐܝܡܡܐ ܫܡܫܐ ܠܐ ܡܚܝ ܠܘܟ، ܘܣܗܪܐ ܒܠܝܠܐ. ܡܪܝܐ ܒܬ ܢܛܪ ܠܘܟ ܡܢ ܟܠ ܒܝܫܬܐ، ܒܬ ܢܛܪ ܓܢܘܟ. ܡܪܝܐ ܒܬ ܢܛܪ ܦܠܛܘܟ ܘܥܒܪܘܟ ܡܢ ܐܕܝܐ ܘܗܠ ܥܠܡ. ܡܙܡܘܪܐ ܕ121، ܓܪܓܐ ܕ5 ܠ8. ܘܐܗܐ ܝܠܗ ܫܦܩܬ ܢܛܪܢܬܐ. ܡܪܝܐ ܫܘܪܐ ܕܦܘܪܩܢܢ ܝܠܗ، ܟܐ ܡܬܓܒܪܢ، ܟܐ ܢܛܪܢ ܡܢ ܟܠ ܒܝܫܬܐ، ܟܐ ܢܛܪܢ ܐܝܡܢ ܕܒܥܠܕܒܒܐ ܡܒܥܝ ܕܢܦܠܚ. ܒܘܬ ܕܐܗܐ ܒܐܡܪܐ ܝܠܗ: ܚܪܙܘܦܐ ܚܘܪܙܦܢܘܟ ܠܡܦܠܐ، ܘܡܪܝܐ ܗܝܪܢܗ. ܡܙܡܘܪܐ ܕ118 ܓܪܓܐ ܕ13. ܘܐܗܐ ܝܠܗ ܫܦܩܬ ܕܢܛܪܢܬܐ ܡܢ ܢܦܠܬܐ. ܒܣ ܡܘܚܒ̈ܝ، ܐܢ ܚܙܝܬ ܠܓܢܘܟ ܕܟܠܝܐ ܝܘܬ ܘܠܐ ܢܦܠܬ، ܠܐ ܫܬܒܗܪܬ ܕܚܝܠܢܐ ܝܘܬ ܘܠܐ ܢܦܠܬ. ܣܒܒ ܟܬܒܐ ܒܐܡܪܐ ܝܠܗ: ܪܒܐ ܩܛܝܠܐ ܡܘܢܦܠܗ ܘܙܪ̈ܒܢܐ ܝܢܐ ܟܠܝܗܝ ܩܛܝܠܘܗ. ܡܬܠ̈ܐ 7، ܓܪܓܐ ܕ26. ܒܣ ܫܦܩܬ ܟܐ ܢܛܪܐ ܠܢ ܩܕ ܠܐ ܢܦܠܚ. ܫܦܩܬ ܢܛܪܢܬܐ ܕܐܠܗܐ ܟܐ ܫܒܩܐ ܠܢ ܕܚܝܚ ܓܘ ܗܝܡܢܘܬܐ ܘܫܠܡܐ ܘܫܝܢܐ. ܘܓܘ ܕܐܗܐ ܫܦܩܬ ܡܨܚ ܕܐܡܪܚ: ܐܘܦ ܟܕ ܚܕܪܢ ܒܪܘܘܠܐ ܕܛܠܢܝܬܐ ܕܡܘܬܐ، ܠܐ ܙܕܥܢ ܡܢ ܒܝܫܬܐ، ܣܒܒ ܐܢܬ ܥܡܝ ܝܘܬ. ܡܙܡܘܪܐ ܕ23، ܓܪܓܐ ܕ4. ܒܪܢܫܐ ܡܗܘܡܢܐ ܕܟܐ ܡܢܬܐ ܓܘ ܚܝܘܬܗ، ܟܐ ܐܬܝܐ ܡܢ ܚܠܥܬ ܕܛܝܒܘܬܐ. ܟܐ ܒܪܟܐ ܠܟܠ ܡܢܕܝ ܕܐܝܬܠܗ. ܒܐܡܪܐ ܝܠܗ: ܒܪܝܟܬܐ ܝܠܗ ܣܠܬܘܟ ܘܓܦܢܘܟ. ܚܙܝܬܘܢ ܠܗ ܓܘ ܬܢܝܢ ܢܡܘܣܐ، ܩܦܠܐܘܢ 28، ܓܪܓܐ ܕ5. ܒܐܡܪܐ ܝܠܗ ܡܢܕܪܫ: ܒܪܝܟܬܐ ܝܠܗ ܛܥܘܢܬܐ ܕܟܣܘܟ، ܘܛܥܘܢܬܐ ܕܐܪܥܘܟ، ܘܛܥܘܢܬܐ ܕܚܝܘܢܘܟ، ܕܝܠܬܐ ܕܬܘܪ̈ܝܬܘܟ، ܘܦܐܪ̈ܐ ܕܥܪܒܘܟ. ܬܢܝܢ 28، ܓܪܓܐ ܕ4. ܘܐܗܐ ܟܠܗ ܒܐܬܝܐ ܝܠܗ ܡܢ ܫܦܩܬ ܕܡܪܝܐ. ܟܐ ܒܪܟܐ ܠܡܢܕܝ ܚܕܟܐ ܩܕ ܗܘܐ ܪܒܐ. ܫܦܩܬ ܚܕ ܚܝܠܐ ܝܠܗ ܡܟܘܣܝܐ ܕܟܐ ܦܝܫܐ ܝܗܒܠܬܐ ܩܐ ܒܪܢܫܐ. ܟܐ ܡܓܘܓܐ ܓܘܗ ܡܚܒܬܐ ܕܐܠܗܐ. ܟܐ ܡܓܘܓܐ ܓܘܗ ܫܗܘܬܐ ܕܬܝܒܘܬܐ. ܟܐ ܝܗܒܐ ܠܗ ܪܚܫܐ ܡܩܘܕܫܐ. ܟܐ ܝܗܒܐ ܠܗ ܚܝܠܐ ܠܓܘܓܐ ܓܘ ܐܘܪܚܐ ܕܐܠܗܐ، ܘܚܝܠܐ ܠܟܠܝܐ ܩܡ ܦܠܫ̈ܐ ܘܩܪ̈ܒܐ ܘܕܘܪ̈ܫܐ ܕܣܛܢܐ ܘܚܝܠܘ̈ܬܗ. ممكن، ܡܘܚܒ̈ܝ، ممكن ܚܕ ܒܬ ܐܡܪ: ܐܢܐ ܠܐ ܝܘܢ ܩܘܒܠܐ ܠܐܗܐ ܫܦܩܬ. ܡܘܚܒ̈ܝ، ܐܢ ܐܢܬ ܠܐ ܝܘܬ ܩܘܒܠܐ ܠܐܗܐ ܫܦܩܬ، ܡܢ ܣܒܒ ܠܐ ܝܘܬ ܪܥܝܫܐ ܒܝܗ. ܠܐ ܝܘܬ ܪܥܝܫܐ ܒܝܗ، ܣܒܒ ܠܐ ܝܘܬ ܛܠܝܒܗ ܡܢ ܐܠܗܐ. ܘܠܐ ܝܘܬ ܛܠܝܒܗ ܡܢ ܐܠܗܐ، ܣܒܒ ܠܐ ܝܘܬ ܪܥܝܫܐ ܒܥܬܝܪܘܬܗ ܓܘ ܚܝܘܬܘܟ. ܘܐܢ ܒܥܝܬ ܕܫܩܠܬ ܠܗ، ܡܘܪ ܓܘ ܨܠܘܬܘܟ ܝܘܡܝܬܐ: ܝܐ ܡܪܝܐ، ܐܢܐ ܠܐ ܫܩܠܢ ܫܒܘܩ ܡܢܘܟ. ܠܐ ܛܠܒܢ ܡܢ ܥܠܡܐ ܡܢܕܝ، ܘܠܐ ܡܢ ܒܢܝ̈ܢܫܐ، ܘܐܘܦ ܠܐ ܡܢ ܓܢܝ، ܒܬ ܛܠܒܢ ܐܚܟܝ ܡܢܘܟ، ܣܒܒ ܐܢܬ ܐܡܝܪܘܟ: ܛܠܘܒܘܢ ܘܒܬ ܦܝܫܝܬܘܢ ܝܗܒܐ. ܩܕ ܦܠܚܐ ܫܦܩܬ ܓܘ ܒܪܢܫܐ، ܓܪܓ ܒܪܢܫܐ ܦܠܚ ܥܡܗ. ܫܦܩܬ ܠܐ ܥܒܕܐ ܚܝܠܐ ܠܒܪܢܫܐ، ܘܠܐ ܥܒܪܐ ܒܚܝܠܐ ܓܘ ܠܒܐ ܕܒܪܢܫܐ، ܐܠܐ ܟܐ ܡܪܥܫܐ ܠܗ، ܘܗܝܓܗ ܟܠܝܬܐ ܝܠܗ ܠܚܐܪܘܬܐ ܕܒܪܢܫܐ، ܐܢ ܦܬܚ ܬܪܥܐ ܩܬܗ، ܝܢ ܫܒܩ ܠܗ ܠܒܕܪ ܬܩܬܩܐ ܘܠܐ ܦܬܚ ܠܗ ܠܬܪܥܐ. ܐܢ ܫܦܩܬ ܦܠܚܐ ܗܘܐ ܐܚܟܝ ܒܢܘܫܗ، ܡܘܕܝ ܗܘܐ ܓܢܗܐ ܕܚܛܝ̈ܐ؟ ܘܐܗܐ ܠܐ ܠܚܡܐ ܥܡ ܟܐܢܘܬܐ ܕܐܠܗܐ. ܒܚܘܬܡܐ ܡܘܚܒ̈ܝ، ܚܝܡܘܢ ܓܘ ܫܦܩܬ، ܚܝܡܘܢ ܓܘ ܚܘܒܐ ܕܐܠܗܐ، ܘܠܐ ܓܘ ܕܘܪ̈ܫܐ ܘܡܩܪ̈ܨܘܝܬܐ ܕܪܚܩܐ ܝܢܐ ܡܢ ܫܦܩܬ. ܡܪܢ ܡܪܢ ܐܬܐ ܠܗ ܩܕ ܦܪܩ ܠܢ ܘܩܕ ܝܗܒܠ ܠܢ ܐܗܐ ܫܦܩܬ ܕܒܬ ܕܟܝܐ ܠܢ ܘܫܚܠܦܐ ܠܢ ܘܡܩܕܫܐ ܠܢ ܓܘ ܚܘܒܐ ܕܐܠܗܐ. ܛܠܒܚ ܠܗ ܡܢ ܟܠ ܚܝܠܢ، ܛܠܒܚ ܠܗ ܡܢ ܥܘܡܩܐ ܕܠܒܢ ܘܒܨܒܝܢܢ ܪܙܝܢ. ܛܠܒܚ ܡܢ ܡܪܝܐ ܕܐܗܐ ܫܦܩܬ ܡܚܪܪܐ ܠܢ، ܥܒܕܐ ܠܢ ܚܐܪ̈ܐ ܐܙܕ ܡܢ ܝܣܘܪ̈ܐ ܕܥܠܡܐ ܘܡܢ ܫܗܘܬܝܬ̈ܐ ܘܗܘܕܢܝܘܬܐ ܗܕܣ ܕܣܛܢܐ. ܝܗܒܐ ܠܢ ܠܒܐ ܚܕܬܐ ܘܐܡܪܚ ܟܠܢ: ܝܐ ܡܪܝܐ، ܒܫܦܩܬܘܟ ܒܪܝ ܠܒܐ ܚܕܬܐ ܒܝܝ، ܝܐ ܡܪܝܐ. ܒܚܘܬܡܐ ܦܪ̈ܓܢܢ ܡܘܚܒ̈ܐ، ܒܣܒܪܐ ܝܘܢ ܕܫܩܠܝܬܘܢ ܝܘܬܪܢܐ ܡܢ ܕܐܗܐ ܗܡܙܡܬܐ، ܘܫܦܩܬ ܕܡܪܝܐ ܫܪܝܐ ܓܘ ܠܒܐ ܕܟܠ ܚܕ ܒܪܘܢܐ ܡܗܘܡܢܐ، ܫܪܝܐ ܓܘ ܒܬܘܬ̈ܐ ܕܟܠ ܚܕ، ܫܪܝܐ ܓܘ ܥܠܡܐ، ܩܕ ܥܠܡܐ ܚܝܐ ܓܘ ܚܘܒܐ ܘܫܠܡܐ ܘܫܝܢܐ ܕܐܠܗܐ. ܐܝܢ ܘܐܡܝܢ.